ທຳມະທັງຫຼາຍເປັນອະນັດຕາ ເກີດ ແກ່ ແລ້ວກໍສິ້ນສຸດໄປ ບໍ່ແມ່ນສິ່ງໜຶ່ງສິ່ງໃດ. ທຳມະທັງຫຼາຍອາໄສກັນເກີດ ຜົນສຸດທ້າຍກະເຫຼືອແຕ່ຊາກທີ່ມັນຜຸພັງ ເຫຼືອແຕ່ຮູບທີ່ປາກົດໃຫ້ເຫັນ ແຕ່ວ່າບໍ່ມີນາມຢູ່ນຳ. ອັນນີ້ຄືມີແຕ່ຮູບ ຄັນແມ່ນຄົນກໍມີເຫຼືອແຕ່ກະດູກນັ້ນລະ. ການເກີດຈະມີຢູ່ສາມໄລຍະ ເບື້ອງຕົ້ນ ທ່າມກາງ ບັ້ນປາຍ. ຖ້າເປັນດິງກໍຈະລົງສູ່ທີ່ຕ່ຳ. ນີ້ລະຄຳວ່າລອຍພະບາດ. ລອຍພະບາດນັ້ນໝາຍເຖິງການກະທຳຂອງເຮົາເອງ ບໍ່ແມ່ນໄປເບິ່ງລອຍເທົ້າຂອງເພິ່ນ. ການກະທຳຂອງເຮົາເອງທຸກທ່ານນັ້ນລະ ມັນຈະເປັນລອຍໃຫ້ເຮົາເຫັນ. ຄວາມໝາຍຄຳວ່າລອຍພະບາດ ໝາຍເຖິງສິ່ງທີ່ເພິ່ນຕັດສະຮູ້ ມັນມີຢູ່ຈິງ. ທຸກຄົນຈະມີການກະທຳຂອງຕົນເປັນລອຍໄວ້ ເຫຼືອແຕ່ຊາກປະຫຼັກຫັກພັງ ເປັນອຸທາຫອນ. ຜົມກໍເປັນເຊັ່ນນັ້ນຄືກັນ. ນີ້ລະຄືທຳ. ທຳທັງຫຼາຍນັ້ນຈະເປັນຄືກັນເບິດ. ຄຳວ່າຕາມຫາລອຍພະບາດນັ້ນ ກໍຄືໃຫ້ດູຜົນງານຂອງເຮົາເອງ. ເພິ່ນກໍເປັນຄືກັນ.